ເຢັບເນັກໄທນະຄະ. 100 ເຮົາຕຳບໍ່ທັນພໍ 100 ເນາະພີ່ນ້ອງເນາະ. ກໍຕ້ອງຖ່າຍໃຫ້ພີ່ໃຫ້ນ້ອງເບິ່ງນະ. ພໍໄດ້ເບິ່ງໄປນຳກັນ. ຝາກກົດໄລ ກົດແຊ ກົດຊັບຕະໄຄ. ນາງກະເຢັບໄປເລື້ອຍໆ. ພີ່ນ້ອງ ໂລໂກ້ເພິ່ນ. ເຂັມນ້ອຍມັນເຢັບຍາກຫຼາຍພີ່ນ້ອງ ເອົາເຂັມໃຫຍ່ລະ. ນາງກໍຈະເອົາໄປເຢັບນຳລະຄະ. ພີ່ນ້ອງເຫັນກໍເບິ່ງເອົາເດີພີ່ນ້ອງ. ຄືຂ້ອຍວ່າຊິວ່າ ເມື່ອຍແລ້ວເນາະ. ຝາກກົດໄລກົດແຊ. ກ່ອນອື່ນກໍຂອບຄຸນ FC ທົ່ວປະເທດທົ່ວໂລກນະພີ່ນ້ອງເນາະ ເບິ່ງໃຫ້ແດ່. ເຢັບມັນຕ້ອງໄດ້ 70 80 ນະພີ່ນ້ອງ. ນີ້ ມ້ວນດຽວ ແລ້ວເບິດນະຄະ ມ້ວນນີ້. ມ້ວນນີ້ຄືມ້ວນບໍ່ທັນແລ້ວ ເຢັບໃຫ້ພີ່ນ້ອງເບິ່ງ ໃຫ້ກຳລັງໃຈແດ່ເດີພີ່ນ້ອງເດີ. ເອົານ້ຳລາຍແຕະປັບ ເນາະພີ່ນ້ອງເນາະ ນ້ຳລາຍແຕະປັບ ອັນນັ້ນແນວບໍ່ໄດ້ຈ້ະ. ເຢັບໃຫ້ພີ່ນ້ອງເບິ່ງເນາະ ຕັ້ງ 500 ອັນ ພີ່ນ້ອງ ຝາກເປັນກຳລັງໃຈແດ່ເດີ. ບໍ່ທັນແລ້ວເນາະ ໄດ້ບໍ່ທັນພໍ 100 ເພາະວ່າເຮັດວຽກຫຼາຍຢ່າງ ຈະມາຄ່ອຍແທ້ລະຕິວ່າ. ເຢັບເນັກໄທນະຄະພີ່ນ້ອງ. ເບິ່ງໄວ້ ເຢັບປະມານບ່າຍໂມງເຄິ່ງເນາະ ແຕ່ເຊົ້າກໍເຮັດແນວໃໝ່ ເປັນຮອດຕະວີບໍ່ທັນແລ້ວ ລັອກເນັກ ລັອກເນັກເພິ່ນວ່າເນາະ ຄັນຊັ້ນກໍປ່ອຍງານບໍ່ໄດ້. ຝາກກົດໄລກົດແຊ ກົດຊັບຕະໄຄເນາະພີ່ນ້ອງເນາະ. ຊິມເອົາ ເປີດດັງໆເອົາເດີ. ແລ້ວອັນນີ້ເອົາໄວ້ນີ້ ຕົວນີ້ໜ້າຈະແລ້ວແລ້ວ. ເຮົາກໍພັບແນວນີ້ເນາະ ແລ້ວກໍພັບແນວອີກເທື່ອໜຶ່ງ ໃສ່ຖົງບາດ ໃສ່ຖົງລາຄາ ແລ້ວກໍພັບອອກມານີ້ ໃສ່ຖົງອີກເທື່ອໜຶ່ງນະພີ່ນ້ອງ ເຮົາກໍໄປສົ່ງເພິ່ນ. ກໍຈະເອົາຂຶ້ນໄປເຢັບນຳ ໃຫ້ມັນມີເນື້ອຫາສາລະ ມີໂພດເນື້ອຫາບໍ່ອຶດນະພີ່ນ້ອງ ແຕ່ວ່າທັນໄດ້ນຳສະເໜີນະຄະ. ແມ່ນວ່າຍາຍນາງບໍ່ມີ ມີ ໄມ່ໃຊ່ຄົນເລ່ຮ່ອນເນາະ ເຮົາຕ້ອງມີຈຸດຢືນຂອງຕົວເອງ ໃຊ່ໄໝຄະ? ຝາກກົດໄລ ກົດແຊ ກົດຊັບຕະໄຄໜ່ອຍນະຄະ. ເຮົາກໍລັອກໄວ້ ຂອບຄຸນ FC ທຸກທ່ານນະຄະ ທີ່ເພິ່ນກົດຕິດຕາມໃຫ້ເນາະພີ່ນ້ອງເນາະ. ມື້ນີ້ເພິ່ນກໍຕິດຕາມໃຫ້ນຳຢູ່ ໃຫ້ ຫ້ຍານາງໄດ້ໄປນຳກັນເດີພີ່ນ້ອງເດີ ໄປເຖິງຝັນ. ເຮົາຕັດຊິໄດ້ຫຼັກໜຶ່ງເນາະພີ່ນ້ອງ ເຮົາຕັດຊິໄດ້ຫຼັກໜຶ່ງແລ້ວກະມັນສີ່ຫຼັກ ໂອ້ ຍັງບັກຫຼາຍເນາະພີ່ນ້ອງ. ກະບໍ່ເປັນຫຍັງ ຂໍກຳລັງແຮງໃຈຈາກພີ່ຈາກນ້ອງ ເຮັດໃຫ້ມັນໄດ້ມາດຕະຖານ ເຮົາຈຶ່ງປ່ອຍອອກນະຄະ ຖ້າບໍ່ໄດ້ມາດຕະຖານ ເຮົາກະບໍ່ປ່ອຍເນາະ. ດຽວມັນຈະເສຍຊື່ຮ້ານເຮົາ. ພີ່ນ້ອງຜູ້ໃດສົນໃຈເສື້ອຜ້າ ມີເບິດທຸກຮູບແບບນະຄະ ເສື້ອຊັອບ ເສື້ອລຸ່ມ ເສື້ອວອມ ກາງເກງວອມ ມີເບິດລະຄະ ຮັບສົ່ງທົ່ວໄທເນາະ. ພາກໃຕ້ກໍໄດ້ເຮັດໃຫ້ເພິ່ນຢູ່ພີ່ນ້ອງ ຫຼາຍໂຮງຮຽນຢູ່. ແຕ່ຍານາງກໍບໍ່ຢາກເວົ້າເນາະພີ່ນ້ອງເນາະ ອຸບໄວ້ກ່ອນ ຫົວເລາະທີຫຼັງດັງກວ່າບໍ່ພີ່ນ້ອງ. ຝາກກົດໄລກົດແຊໜ່ອຍນະຄະ. ໝາກມ່ວງແລ້ວໄປແລ້ວລະ ບໍ່ມີດອກວ່າປີໜ້າ ໄມ່ມີອີກນະຄະ. ໝົດແລ້ວໝົດເລີຍ ມີແຕ່ງານທັງນັ້ນ. ເຂັມໜ້ອຍບໍ່ໄດ້ພີ່ນ້ອງ ຜ້າມັນໜາເນາະ ມັນຊິຫັກ. ເຂັມກໍມີແຕ່ດວງນ້ອຍໆ. ໃກ້ຊິຄົບເວລາແລ້ວເນາະພີ່ນ້ອງເນາະ ກໍຊິຂໍລາລົງ. ເພິ່ນເບິ່ງດົນເພິ່ນກໍຊິບໍ່ມັກໃຫ້ພີ່ນ້ອງເບິ່ງນະຄະ. ກໍມາພັບອີກເທື່ອໜຶ່ງ ແລ້ວກໍໃສ່ຖົງໃຫ້ເພິ່ນນະ. ກົດໄລກົດແຊ ດຽວຊິເອົາຂຶ້ນໄປເຢັບເທິງເຮືອນ ຕິດຕາມເດີພີ່ນ້ອງ. ນາງກໍຂໍກາບຂອບພະຄຸນຫຼາຍໆລ່ວງໜ້າພີ່ນ້ອງ ເຂົ້າໄປເບິ່ງ. ຄ່ຳມາກໍຈະບໍ່ເຫັນຫຸງ ເຮັດໄປຊັ້ນແຫຼະເນາະພີ່ນ້ອງ. ບໍ່ເຫັນກໍຕ້ອງເຮັດ ເຫັນບໍ່ ລາຍມັນຍັກພີ່ນ້ອງ ມັນຊິແລ້ວ ລາຍມັນຄືຍັກວ່າ ໂອ້ຍ ຄັນລາຍຍັກກໍເປັນແນວນີ້ແຫຼະພີ່ນ້ອງ. ໃຫ້ນາງອຸບໄປໂລດ ຄັນລາຍເພິ່ນຍັກນະພີ່ນ້ອງ. ແລ້ວລະ ອາດຈະບໍ່ແລ້ວນະຄະ. ບໍ່ແລ້ວເຮົາກໍຕ້ອງເຮັດໃຫ້ມັນແລ້ວນະຄະພີ່ນ້ອງ. ຜູກເອົາຕິ ວ່າມັນລາຍຍັກນະພີ່ນ້ອງ ລາຍຍັກກໍຕ້ອງຜູກຄ່ະ. ຄ່ຳມາມັນກະຈະໄດ້ບໍ່ເຫັນຫຸງນະຄະ. ພີ່ນ້ອງອາດຈະເບື່ອເນາະ. ຂໍລົງສ່ຳນີ້ເດີພີ່ນ້ອງ ຂອບຄຸນຫຼາຍໆ ແລ້ວຈັ່ງພໍ້ກັນເນາະ. ມີແຕ່ເນັກໄທນະຄະ ເນັກໄທ ເນັກໄທ ເນັກໄທ. ສະຫວັດດີຄ່ະ.